深情，我还能给你什么？除了善良，我还能爱你什么？除了勇气，我还能留住什么？除了伤痛，我还能忘记什么？除了真情，我还能给你什么？除了善良，我还能爱你什么？除了勇气，我还能留住什么？除了伤痛，我还能忘记什么？梦想让我们一次次地选择，又让我们一次次地错过。真心把我们紧紧连在一起，除了误会，我们还能对他说些什么？ རྒྱལ་སྤྱིའི་ཉེན་རྟོག་པུའུ་ནས་ཛ་དྲག་གི་བརྡ་ཐོ་སླེབས་སོང་། དུག་ཚོང་རྒྱབ་མཁན་ཡའོ་དབྱི་ཕིང་ལམ་སང་འཛིན་བཟུང་བྱས་པ་རེད་གསུང་གི། ཀྲུང་གོའི་ཉེན་རྟོག་ཕྱོགས་ཀྱིས་ཁུངས་སྣེ་བཏོན་པར་གཞིགས་ནས། ད་ལྟ་ཁོང་ཚོ་གབ་ས་དེ་ང་ཚོས་རྩད་གཅོད་ཐུབ་པ་རེད། བྱས་ཙང་ད་ལྟ་ངས་འཕྲལ་སྒྲུབ་རུ་ཁག་ལ་ཡ་འཛིན་བཟུང་བྱེད་ཡ་བཀའ་བཏང་གི། ཡ། ཐོན་ཤོག་ཡ། ད་འདི་ག་ཡ། བཙན་ཤོག་ག་རེ་བྱས་ཙང་ཕིང་ཉན་མི་འདུག་ད། ཡ། ཐོན་ཤོག་ཡ། ཨ་ཅག་ཕིང་ལགས། ཚང་མ་མར་སྡོད་དང་། ངའི་ཚབ་བྱས་བཏང་པའི་ཡའོ་དབྱི་ཕིང་རྫུན་མ་འདི་འགག་སྒོར་སླེབས་དང་བཀག་ཉར་བྱས་ཤག་སྐམ་ས་ཆེན་པོའི་སྤྱི་བདེས་གནས་ཚུལ་མགྱོགས་པོ་དེ་འདྲ་ག་འདྲ་ཤེས་པ་ཡིན་ན། ཁྱེད་རང་ཚོས་བསམ་བློ་བཏང་པས། ང་ཕུད་པའི་ཁྱེད་རང་ཚོ་དེ་གས་ཀྱི་མ་གཏོགས་ཤེས་ཀྱི་ཡོད་མ་རེད། ཁྱེད་རང་ཚོའི་དཀྱིལ་ནས་མི་གཅིག་གིས་ང་བཙོང་མཁན་བྱུང་ཤག་ཤོད་ཤིག་ཨ་ཅག་ཕིང་ལགས། ད་རེས་རིང་ག་ཐུགས་རྗེ་གཟིགས། ཚེ་ཐར་བཏང་རོགས་གནང་། ངའི་ཨ་ཅག་དང་སྤོ་བོ་ཉེན་རྟོག་པས་བཀག་ཉར་བྱས་སོང་། ང་ལ་ཐབས་ཤེས་མི་འདུག་ཐུགས་རྗེ་གཟིགས། ད་རེས་དགོངས་པ་དྭངས་ཤིག་ཐུགས་རྗེ་གཟིགས། ཨ་ཅག་ཕིང་ལགས། ཐུགས་རྗེ་གཟིགས། དགོངས་པ་དྭངས་ཤིག་ཐུགས་རྗེ་གཟིགས། ཨ་ཅག་ཕིང་ལགས། ངས་སྔ་ས་ནས་ངའི་འཁྲིས་ལ་ནང་རུལ་ཡོད་པའི་དོགས་པ་བྱུང་། ད་ང་ཚོ་ཚང་མ་བློ་བདེ་སོང་ང་། མར་སྡོད་ཤིག་ཨ་ཅག་ཕིང་ལགས། སྐམ་ས་ཆེན་པོའི་གསར་འགྱུར་ཞིག་འདུག་ཀའོ་ཐན་ཡང་བསྐྱར་ནམ་པའི་གྲོང་ཁྱེར་སྤྱི་བདེ་ཅུའུ་ཅུའུ་ཀྲང་ལ་བསྐོས་པ་རེད་ཟེར་གི། ང་ཤའོ་ཧྥུང་ཁོང་ཚོ་བདེ་འཇགས་སེམས་ཁྲལ་འདུག་མུ་མཐུད་ཁོང་ཚོ་གསར་འགྱུར་ཉོན་ཤོག་ལགས་སོ། གལ་སྲིད་སྔོན་མ་ཡིན་ན། ངས་ཀའོ་ཐན་ཟེར་མཁན་མི་དེ་ཚོའི་གྲས་ཀ་ཁ་གཏད་ཡག་པོ་བཅག་པ། ཡིན་ནའི་ད་ལྟ། ངའི་དྲན་ཐག་དེ་ཆོད་ས་མ་རེད། ཙུང་ཏུའེ། ཡང་ལས་དགོངས་པ་ཕྱིས་དྲགས་ཤག་ཡའོ་དབྱི་ཕིང་ཟིན་ཐུབ་ཡ། དངོས་གནས་ཁག་པོ་རེད་ཤག་མ་རེད། ད་དུང་རེ་བ་ཡོད་རེད། ད་རེས་ཡའོ་དབྱི་ཕིང་མོའི་སེམས་ཤུགས་དེ་བལྟས་ནས། མོའི་དམིགས་ཡུལ་དེ་ཟོག་དེ་གས་ལེན་ཡག་ཆེད་དུ་རེད། རེད་རེད། དངོས་གནས་རེད། བྱས་ཙང་དེ། ད་ཡོད་ཡིག་ཆ་དེ་ཚོ་ལྟ་དུས། མོ་ཕྱོགས་གཅིག་ནས་རྒྱལ་སྤྱིའི་ཉེན་རྟོག་པས་འཛིན་བཟུང་བྱས་པའི་སྒང་རེད། ཕྱོགས་གཉིས་ནས་དུག་རྫས་ཚོང་པ་དེ་ཚོས་མོ་བུ་ལོན་ཚ་འདེད་བྱས་པའི་སྒང་རེད། བྱས་ཙང་ཟོག་དེ་ག་ལེན་ཐུབ་པ་ཡིན་ན། མོ་གཞི་ནས་ཉེན་ཁའི་གནས་ནས་ཐར་གྱི་ཡོད་རེད། ང་ཚོས་ཟོག་དེ་ག་བཏང་ཡས་དེ། མོ་ང་ཚོའི་ལྕགས་ཀྱུའི་ཁར་ཁྲིད་ཡག་ཆེད་དུ་རེད། ཤའོ་ཧྥུང་འཛིན་བཟུང་བྱས་པའི་གསར་འགྱུར་དེ་བཀག་སྡོམ་ནན་པོ་བྱས་པ་དང་། ང་རང་ཚོས་ཟོག་དེ་ག་ལ་ཡག་པོ་བྱས་དེར་བལྟས་ན། ཡའོ་ཡི་ཕིང་མོ་ཐོན་ཡོང་ཡག་ལ་ང་ཏན་ཏན་ཡིད་ཆེས་ཡོད། ངས་ཤང་ཀང་ཉེན་རྟོག་ཕྱོགས་དང་འབྲེལ་བ་བྱེད། ཟོག་དེ་གའི་ནང་དུག་རྫས་བླུགས་ཡོད་རེད། ཁྱེད་རང་མགྱོགས་པོ་ཐད་དང་། ཁྱེད་རང་ཐུགས་ཁྲལ་མ་གནང་། ང་ཚོས་ཧ་གོ་བྱས་ཐབས་ཤེས་བཏང་ཙང་གནོད་འཚེ་བཟོ་ཐུབ་ཀྱི་མ་རེད། ཚང་མ་ང་རའི་བྱུང་མ་སོང་། ང་རང་མིག་ལོང་བྱས། ཤའོ་ཧྥུང་ལ་ཡིད་ཆེས་དེ་འདྲ་བྱས། དགོངས་པ་མ་ཚོམ་ཨ། གནས་ཚུལ་འདི་རྒྱལ་སྤྱིའི་ཉེས་བསགས་ཚོགས་པས་ཇུས་འགོད་ཞིབ་ཚགས་བྱས་པའི་བྱ་སྤྱོད་རེད་ཤག། ཁྱེད་རང་གིས་སྔ་པོ་མཁྱེན་ཏེ་ཡག་པོ་བྱུང་བ་རེད། ཤའོ་ཧྥུང་ང་ཚོས་འཛིན་བཟུང་བྱས་པ་ཡིན། ཁོ་དང་ཐད་ཀར་འབྲེལ་བ་ཡོད་པའི་ཤང་ཀང་ཁེ་24འགོ་པ་གཙོ་བོ་ཡའོ་ཡི་ཕིང་མོ་ཟིན་ཡག་ཆེད་དུ། ང་ཚོས་གསར་འགྱུར་འདི་ཕྱི་ལ་བཀག་སྡོམ་ནན་པོ་བྱེད་ཀྱི་ཡོད། སུ་ཡོད་ལ། ཁྱེད་རང་དགོངས་པ་མང་པོ་དེ་འདྲ་བཞེས་ཡོད་མ་རེད། སྐུ་ངལ་གསོ་ཡག་དེ་གཙོ་བོ་རེད། མཁྱེན་སོང་། ཨོ། ཁྱེད་རང་ཡག་པོ་ཞིག་ཕེབས་བྱུང་། ང་ད་དུང་ལས་ཀ་མང་པོ་ཕུང་བསྡད་ཡོད། ང་གཉིད་འགྲོ་གི་ཡིན། ང་འགྲོ་གི་ཡིན་ད། ད་ང་སྨན་ཁང་ནས་ཐོན་འགྲིག་རེད་པ། ངས་ཐོན་རྫས་གསར་པ་དེ་གང་མགྱོགས་ཕྱི་རྒྱལ་བཏང་དགོས་ཡོད། ད་ཤ་རང་རྟག་པར་མགོ་ན་སྐྱུག་མེར་ལངས་དེ་འདྲས་བྱེད་ཀྱི་འདུག་གས་ཨ། བྱེད་ཀྱི། ངས་བརྟག་དཔྱད་རོབ་བྱེད་དུས། རང་གི་ཀླད་པའི་ནང་ལ་ཡ་རྡོག་རྡོག་གཉིས་འདུག། འདི་གཉིས་ཀའི་སྣེ་མོ་ཙང་ད་གིན་གནས་ཚུལ་འདི་འདྲས་བྱུང་བ་རེད། བྱས་ཙང་རང་མུ་མཐུད་ད་དུང་བརྟག་དཔྱད་ཡག་པོ་བྱེད་དགོས། རང་ང་དྲང་པོ་ཤོད་དང་། ཚབས་ཆེ་ལོས་འདུག། ན་ཚ་ཚབས་ཆེན་པོ་འདུག་ལ། བྱས་ན་ཁོ་རང་གིས་མཁྱེན་གྱི་ཡོད་རེད་པས། ད་ལྟ་ད་ཤེས་ཀྱི་ཡོད་མ་རེད། ཡིན་ནའི་མོ་རང་ཨེམ་ཆི་རེད་པ། ད་དུང་མུ་མཐུད་ནས་གསང་བ་བྱེད་ཐུབ་ཀྱི་རེད་པས། ད་ལྟ་ངས་ལམ་སང་གནས་ཚུལ་ཐག་གཅོད་བྱེད་ཡག་ཐབས་ཤེས་འཚོལ་གྱི་ཡོད། བྱས་ན་ངས་ཁྱེད་རང་འཚོལ་རོགས་ཞུ། གོང་གསལ་དེ་གས་འདིའི་སྔོན་ལ་ངའི་ལས་ཀའི་ཐོག་ལ་ལྷག་པའི་ནོར་འཁྲུལ་ལ་སྐྱོན་ཞིབ་བྱས་པའི་གནས་ཚུལ་ཡིན། འདི་དང་ཆབས་ཅིག་ང་རའི་སྐྱོན་ཞིབ་ཡི་གེ་འདི་གྲོང་ཁྱེར་ཨུ་ཡོན་ལྷན་ཁང་ལ་ཕུལ་རྗེས། གྲོང་ཁྱེར་ཨུ་ཡོན་ལྷན་ཁང་ནས་ངའི་ནོར་འཁྲུལ་གཞིགས་བྱས་ཉེས་ཆད་བཏང་རོགས་གནང་། ཁྱེད་རང་གི་གནད་དོན་དེ་ང་ཚོ་ཚང་མས་ཕྱི་འདོམས་ཀྱི་གནས་ཚུལ་ལ་ཡང་བརྩི་གི་ཡོད། ཀྲུང་དབྱང་དང་ཞིང་ཆེན་དབུ་ཁྲིད་ཀྱིས་བདེ་འཇགས་ཀྱི་གནད་དོན་སྐོར་དེ་གལ་འགངས་ཆེན་པོ་ཡིན་པ་དེ་ག་དུས་ཡིན་ནའི་དམིགས་སུ་བཀར་གནང་གི་ཡོད་རེད། བདེ་འཇགས་འགན་སྲུང་བྱེད་མ་ཐུབ་པ་ཡིན་ན་དེ་འགོ་ཁྲིད་ཡག་པོ་ཞིག་མ་རེད་ཟེར་མཛུབ་སྟོན་གནང་གི་ཡོད་རེད། མི་སེར་ཡིན་ནའི་བདེ་འཇགས་ཟེར་དེ་ཁོ་ཚོའི་སེམས་ནང་གི་སྡུག་བསྔལ་ཅིག་རེད། བདེ་འཇགས་ཟེར་དེ་ཁོ་ཚོའི་སེམས་ནང་ག་རེ་ཡིན་ནའི་ལས་གལ་ཆེ་བ་བརྩི་གི་ཡོད་རེད། རྩྭའི་རིན་གོང་མཐོ་པོ་ཡིན་ན་མ་ཟིན་ན་འགྲིག་གི་རེད་པ། ཡིན་ནའི་རྟག་པར་བདེ་འཇགས་མེད་ན་གནས་བཟོད་བདེ་པོ་ཡོང་གི་མ་རེད། བདེ་འཇགས་ཡོད་ན་ཚང་མ་ལས་ལ་བརྩོན་ཐུབ་རེད། སྤྱི་ཚོགས་སྒང་ལ་མི་སྡུག་གས་མི་ཡག་ག་ཞེད་ཀྱི་རེད་མ་གཏོགས། མི་ཡག་གས་མི་སྡུག་ག་ཞེད་རྒྱུ་རྩ་བ་ནས་ཡོད་མ་རེད། ཞིང་ཆེན་ཨུ་ཡོན་ལྷན་ཁང་གིས་ང་ཚོའི་ནན་ཕིང་འདི་མང་ཚོགས་དང་ཕྱི་རྒྱལ་གྱི་ཚོང་པ་སོགས་ཚང་མ་བདེ་འཇགས་ཡོད་པའི་ས་ཆ་ཞིག་ལ་འཛུགས་སྐྲུན་བྱེད་སེམས་ཐག་བཅད་ཚར་བ་རེད། མཐའ་མའི་སྡོམ་རྩིས་དེ་ག་རེ་རེད་ཟེར་ན། བློ་མཐུན་ཀའོ་ཐེན་གཤིས་རྒྱུད་བཟང་ལ་འཇོན་ཐང་ཡོད་མཁན་ཞིག་སོང་ཙང་། ཁོང་གི་སྤྱི་འཐུས་གོ་གནས་དེ་སླར་གསོ་བྱེད་རྒྱུ་ཡིན་པ་མ་ཟད། གྲོང་ཁྱེར་རྒྱུན་ལས་ཨུ་ཡོན་ལྷན་ཁང་གིས་གྲོས་དོན་དེ་དངོས་སུ་བཞག་པ་ཡིན། མ་ཟད། དེ་ནི་དུས་བབ་བཟང་པོའི་འོག་ལ་ཡ་སྔར་ལས་ལྷག་པའི་སྒོ་ནས་སྤྱི་ཚོགས་ཕྱོགས་བསྡུས་གཅིག་གྱུར་བྱེད་རྒྱུ་དགོས་མཁོ་ཆེན་པོ་ཡོད་རེད། ཡར་ཕེབས་དང་། ངས་སྔོན་མ་བཤད་པའི་སྐད་ཆ་ད་ག་རང་ཡིན། ཅུས་ཀྲང་རྐུབ་བཀྱག་འདི་སྒང་བསྡད་པ་དངོས་གནས་ལས་སླ་པོ་ཡོད་མ་རེད་ད། ད་ངས་གཞི་ནས་ཁྱེད་རང་བཀའ་མོལ་འདིའི་གོ་དོན་ཤེས་སོང་། དངོས་གནས་བརྟན་པོ་མེད་ཐག་ཆོད་རེད། ཨ་ལས་མར་ལྟོས་དང་། གསར་འགྱུར་འགོད་མཁན་གྱིས་བཅར་འདྲི་བྱེད་དགོས་ཡོད་ཟེར་གི། བྱས་ཙང་བཅར་འདྲི་བྱེད་དགོས་རེད་ད། ཅུས་ཀྲང་ཀའོ་ལགས། ཁྱེད་རང་གོ་གནས་བསྐྱར་གསོ་གནང་བའི་རྗེས་ལ་དགོངས་ཚུལ་ག་རེ་འདུག་ལགས། ཐོག་མར་ཅུས་ཀྲང་བྱེད་དུས་ང་ག་གེ་ལ་མ་ཤེས་དང་ཡ་ཡུ་ཚ་པོ་དེ་འདྲ་ཡིན། ད་ཆ་ལས་གནས་ཐོག་བསྐྱར་དུ་ལོག་དུས། དངོས་གནས་ལས་འགན་ལྗིད་པོ་དང་ཡིད་གཟབ་བྱེད་ཡ་བསམ་པའི་ཚོར་སྣང་འདུག། དེང་སང་མི་ཚང་མས་སེམས་ཁུར་བྱེད་ཡ་དེ་ད་དུང་བདེ་འཇགས་གནད་དོན་དེ་རེད་ཤག། ཁྱེད་རང་གིས་དེའི་ཐོག་ལ་དགོངས་ཚུལ་གསུང་ན་ཡོང་གི་འདུག་གས། རྒྱ་ཆེའི་ལས་བྱེད་པ་དང་ཉེན་རྟོག་པ་ཚོས་འབད་བརྩོན་བྱས་པ་བརྒྱུད། ང་ཚོ་ཀྲུང་གོ། ཀོང་ཏུང་། ད་ག་ནང་བཞིན་ང་ཚོ་ནན་ཕིང་གྲོང་ཁྱེར་གྱི་བདེ་འཇགས་གནས་ཚུལ་ཡག་རུ་ཞེ་དྲག་ཕྱིན་ཡོད་རེད། ཡིན་ནའི་དྲང་པོ་ཞུས་ན། ང་ཚོས་དུས་ཚོད་ཐུང་ཐུང་གཅིག་གི་ནང་ལ། ནན་ཕིང་གྲོང་ཁྱེར་གྱི་རུལ་སུངས་དང་ཉེས་གསོག་སྣང་ཚུལ་མེད་པ་བཟོ་ཁག་པོ་རེད། ཡིན་ནའི་ཚང་མས་འོད་ཟེར་ལྡན་པའི་མདུན་ལམ་ལ་ཡིད་ཆེས་གནང་ཡག་གི་རེ་བ་ཡོད། ཕྱི་རོལ་གྱི་རུལ་སུངས་མེད་པ་བཟོ་དགོས་ན། ཐོག་མར་ང་ཚོ་སོ་སོའི་ལུས་ཐོག་གི་རུལ་སུངས་མེད་པ་བཟོ་དགོས་རེད། ཧུའུ་ཡུང་ཧྭ་གི་བུ་མོས། མིག་ནང་ལ་མིག་ཆུ་ཁེངས་བྱས། མོ་རང་པཱ་ལགས་སྔོན་གཤེགས་དཔའ་བོ་རེད་ཟེར་གྱི། ངའི་སྙིང་ལ་ཡ་གྲི་ཟུག་ནང་བཞིན་བྱུང་། བློ་མཐུན་ཚོ། ང་ཚོ་མི་ཚང་མའི་མི་ཚེ་འདི་བཀྲ་མ་ཤིས་པ་དང་། བར་ཆད། དྲང་བདེན་མ་ཡིན་པའི་གནས་ཚུལ་མང་པོ་འཕྲད་སྲིད་ཀྱི་རེད། ཡིན་ནའི་ང་ཚོས་འབད་བརྩོན་བྱས་རྗེས། ཡང་དག་པའི་ཐབས་ལམ་བསྟེན་བྱས་གནས་ཚུལ་ཐག་གཅོད་བྱེད་དགོས་པ་ལས། ཡིད་ཐང་ཆད་པ་དང་། ངན་རུལ་དུ་གྱུར་པ། ཐ་ན། ཉེས་བསགས་ཀྱི་ལམ་དུ་བསྐྱོད་རྒྱུ་ཁ་གཡར་བྱས་འགྲིག་གི་མ་རེད། ང་ཚོ་སྤྱི་བདེའི་ལས་བྱེད་པ་དང་ཉེན་རྟོག་པ་ཚང་མས། བསླབ་བྱ་དེ་སེམས་ལ་བརྟན་པོ་བཞག་རྗེས། སྤྱོད་གཙང་རང་འདོམས་དང་། སྒེར་ཐོག་གཅེས་སྐྱོང་། ང་ཚོའི་བུ་ཕྲུག་དང་། ནང་མི་རྣམས་ལ་ང་ཚོའི་གཟུགས་བརྙན་དེ་གཟི་བརྗིད་ཡིན་པའི་ཚོར་སྣང་བཞག་དགོས་རེད། གྲོང་ཁྱེར་སྲིད་གཞུང་ནས་བློ་མཐུན་ལིའུ་ཀུའེ་ཐེན་ལ་གཟེངས་བསྟོད་གནང་རྒྱུ་ཐག་གཅོད་གནང་སོང་། དགྲ་བོས་སྒོར་མོ་ཁྲི་10བསླུ་བྲིད་བྱས་ཀྱང་ཁོང་བསླུ་བྲིད་བྱེད་ཐུབ་ཡོད་མ་རེད། ད་རེས་ང་ཚོས་ཁོང་ལ་ཡ་སྒོར་མོ་ཁྲི་20ཕུལ་གྱི་ཡིན། ཅུས་ཀྲང་ཀའོ་ལགས། གཟུགས་པོ་ཅག་ཆེ་ལ་པ་རུ་ངས་ལྟ་ག་སླེབས་ཡོད། རང་གཟུགས་པོ་ཅག་ཆེ་ལ། ཐུགས་རྗེ་གནང་། ཀྲའོ་ལགས། གཟུགས་པོ་ཅག་ཆེ་ལ། ལགས་སེ། ཐུགས་རྗེ་གནང་། སྐུ་གཟུགས་ཐུགས་རྗེ་གནང་། ལགས་སེ། ཐུགས་རྗེ། ཅང་ཝེ། ལགས་ལེའོ། ཅག་ཆེ་ལ། རང་གིས་ང་ཐ་མག་སྤྲད་ནས། ཨ་ཙི། ཧྲུའུ་ཡུས། ཡིན་ཡིན། ཏོག་ཙམ་དྲག་ཕྱིན་འདུག་གས། ཧྲུའུ་ཡུས། ཡག་པོ་བྱས་ལྟོས་དང་། འདི་སུ་རེད་འདུག། རང་ཡང་ཡང་རེད་པ། ཁྱེད་རང་གིས་ག་འདྲས་སེ་མཁྱེན་བྱུང་། ངས་རང་པཱ་ལགས་རྩ་ནས་རང་པར་མཐོང་བྱུང་། ཡང་ཡང་ཕྱི་རྒྱལ་འགྲོ་མཁན་སོང་ཙང་། ཉི་མ་ཁ་ཤས་ཤིག་པཱ་ལགས་མཉམ་དུ་བསྡད་ཡག་ཡོད་མ་རེད། ཨ་ཅག་ལགས། ངའི་པཱ་ལགས་ཕྱག་ལས་ཐུགས་བྲེལ་ཞེ་དྲག་འདུག། བྱས་ཙང་ཁྱེད་རང་གཟིགས་ག་ཕེབས་ཐུབ་མ་སོང་། ངས་པཱ་ལགས་ཀྱི་ཚབ་ཞུས་བྱས་ཁྱེད་རང་ལ་མེ་ཏོག་འདི་ཕུལ་སོང་གི། ཡ། འདི་ངའི་ཡིན། སྙིང་རྗེ་ལ། ཡ་ཅི་ཡང་ཡང་། ང་ཚོ་འཁྲུག་པོ་ཞེ་པོ་འདུག་ག། འོ་ན་ཧྲུའུ་ཡུས་ན་ཚ་ག་འདྲ་འདུག་ཨ། གནད་དོན་ཆེན་པོ་གང་ཡང་ཡོད་ཀྱི་མ་རེད་པ། བརྟག་དཔྱད་བྱས་པའི་འབྲས་བུ་ཐོན་སོང་། སྐྲན་ནད་རིགས་འདི་ལས་འགན་ཆེ་གི་རིགས་མི་འདུག། བྱས་ཙང་ངའི་ལག་རྩལ་ནས་བྱས་པ་ཡིན་ན་གཤག་བཅོས་འདིའི་གྲས་ལས་སླ་པོ་ཞེ་དྲག་རེད། ཐེངས་མ་གཅིག་བྱས་ན་ལམ་སང་དྲག་གི་རེད། རེད་རེད། བྱས་ན་གཤག་བཅོས་ག་དུས་བྱེད་དགོས་རེད། རང་བྲེལ་བ་མ་བྱེད་ད། ད་ལྟ་རང་གཟུགས་པོ་སྐྱོ་པོ་ཞེ་དྲག་ཡོད་རེད། བྱས་ཙང་གནས་སྐབས་རང་བསྡད་བསྡད་བྱས་གཟུགས་པོ་ཡག་པོ་ཞིག་གསོ་དགོས་རེད། གལ་སྲིད་གཟུགས་པོ་ཡག་པོ་མེད་ན་གཤག་བཅོས་ཡག་པོ་ཡོང་གི་རེད་པས་ཨ། བྱས་ཙང་གནས་སྐབས་རང་ངལ་གསོ་ཡག་པོ་རྒྱོབ། བསམ་བློ་གཞན་དག་མ་གཏོང་ཞིག། ངས་རང་ལ་ཡ་གསལ་པོ་བཤད་ཀྱི་ཡིན། ད་དུང་སོ་འབེན་བཙུགས་བྱས་ལས་ཀ་དེ་འདྲ་བྱས་ན་འགྲིག་གི་མ་རེད་ད། ཡང་ཡང་། གྲོད་ཁོག་ལྟོགས་པ་ཡིན། ཁ་ལག་ཟ་ག་ཤོག། པཱ་ལགས། ང་ཇའོ་ཙི་ཟ་གི་ཡོད། ཡ། ཇའོ་ཙི་སུས་བསྐྱལ་སོང་། ཅུས་ཀྲང་ཀའོ་ལགས། ཇའོ་ཙི་མཆོད་དང་། ངས་ད་ག་བསམ་བྱུང་། ཤེས་མི་འདུག། ཡང་ཡང་ཇའོ་ཙི་སུས་བསྐྱལ་རེད། ད་ལྟ་ཁྱེད་རང་བུ་ང་ཚོའི་སྐུ་མགྲོན་ཆགས་བྱས། ང་ཚོ་མི་ཚང་མས་རེ་ངོ་རེ་བྱས་བུ་ལ་ཁ་ལག་བཟོ་གི་ཡོད། དེ་འདྲ་བྱས་ན་ངོ་ཚ་ལ། ཨ་ཙི། ཁྱེད་རང་དེ་འདྲ་གསུང་གི་མ་རེད། བཞུགས་དང་། པཱ་ལགས། ང་ཕྱི་རྒྱལ་ལ་ཨ་མ་ལགས་རྩར་འགྲོ་འདོད་མི་འདུག། ག་རེ་ཡིན་ན། ང་ཕྱིན་པ་ཡིན་ན་པཱ་ལགས་ཁྱེད་རང་གཅིག་པོ་ལུས་ཀྱི་རེད་བསམ་པས། ད་ཉོན་དུས། ད་ཉོན་དུས། ཝེ། ཝེ། ཀའོ་ཅུས་ཀྲང་ཡིན་པས། ཡིན། ང་ཡིན། ང་ཧྥང་ཅུན་ཡིན། ཟོག་དེ་གིས་ཤང་ཀང་གྲུ་ཁར་འབྱོར་རྗེས་ཆུ་ཚོད་48ཕྱིན་ནས་ཤང་ཀང་ཉེན་རྟོག་ཕྱོགས་ནས་ད་དུང་ལེན་མཁན་མི་འདུག་ཟེར་གི། ད་ག་འདྲས་གནང་དགོས་རེད། ཤང་ཀང་ཉེན་རྟོག་ཕྱོགས་དང་མུ་མཐུད་འབྲེལ་བ་བྱས་རེད། ད་དུང་སྒུག་སྡོད། ད་དུང་ལེན་མཁན་མེད་པ་ག་རེ་ཡིན་ན། ཧྲུའུ་ཡུས་ལགས། ད་ཁྱེད་རང་འཁྲུངས་ས་སྐྱོན་རན་ཐག་ཆོད་པ་རེད། བུད་མེད་ཟེར་མཁན་དེ་སྤུ་གུ་ཞིག་མེད་ན་ག་འདྲས་རེད་མ་རེད། འོ་ཙི། ཁྱེད་ཚོ་དངངས་སྐྲག་དེ་འདྲས། ཡང་ཡང་། ཨ་ཙི། ཡང་ཡང་ན་ཤག། ད་ལྟ་སྨན་ཁང་སྐྱེལ་ཚར་ཙི་མགྱོགས་པོ་གཟིགས་ག་ཐད་དོ། ཏོག་ཙམ་སྒུག་གནང་དང་། ང་ཚོ་མཉམ་དུ་ཐད་དོ། ག་འདྲས་འདུག་ལགས། སྒྱུ་རྩལ་བྲིས་བཞག། གནད་འགག་ཆེན་པོ་གང་ཡང་མི་འདུག། སྨན་ཁང་བསྡད་བྱས་སྨན་བཅོས་བྱེད་དགོས། སྤུ་གུ་དེ་ཡང་མང་དྲགས་ན་གི་རེད་ཟེར་ངས་ལབ་བྱུང་ཨ། ཉི་མ་གཉིས་གསུམ་ཅིག་ནས་དྲག་གི་རེད། ཚང་མ་རང་བྱུང་མ་སོང་། ཁྱེད་རང་ཚོ་ནང་མི་སུ་རེད། མཚན་སྐྱོན་དང་། བུའི་པཱ་ལགས་ཕྱག་ལས་བྲེལ་བ་ཞེ་པོ་ཞིག་འདུག། འདུག་སེ་གནང་ན། ད་ལྟ་ང་སྨན་ཁང་བསྡད་ཡོད་ཙང་བྱེད་ཡག་ས་གང་ཡང་མི་འདུག། ཡང་ཡང་ལ་ངས་ལྟ་རྟོག་བྱས་ཆོག། ཁྱེད་རང་ཚོ་ཐུགས་ཁྲལ་གནང་མ་དགོས། ཡང་ཡང་། ཡང་ཡང་། གཉིད་སད་ཤིག། ཡ། ཡར་ལོངས་དང་། ཁ་གདོང་ཨ། སྨན་བཟོ་དང་། ཨོ་ཡ། ཆུ་གང་འཐུང་དང་། ཁ་ལ་ཉན་པ་ལ་ཨ། ཧྲུའུ་ཡུས་ལགས། ད་ཡང་ཡང་ཚ་བ་རྦད་དེ་བཅག་ཤག། ངལ་གསོ་ཏོག་ཙམ་བརྒྱབ་ན་སྣང་དག་མི་འདུག། ཁྱེད་རང་ཐུགས་ཁྲལ་མ་གནང་། ཁྱེད་རང་གིས་ལྟ་རྟོག་གནང་ན་ག་འགྲིག། ཁྱེད་རང་ནད་པ་རེད་པ། ང་དངོས་གནས་སེམས་པས་བཟོད་ས་མ་རེད། ང་གཤག་བཅོས་བྱས་པ་ད་དུང་ཉི་མ་ཁ་ཤས་ཤིག་འདུག། ད་ལྟ་ངལ་གསོ་བརྒྱབ་དང་ཁྱད་ཡོད་མ་རེད། ཡང་ཡང་ངས་ལྟ་རྟོག་བྱས་ཆོག། ཁྱེད་རང་བུ་དངོས་གནས་ནོར་བུ་རང་རེད་ཤག། ཡང་ཡང་མཉམ་དུ་བསྡད་པ་ན་སེམས་པ་སྐྱིད་རུ་འགྲོ་གི་ཡིན། ཤིང་ཏོག་དེ་གས་ངས་ཡང་ཡང་ལ་ཉོས་པ་ཡིན། ཁྱེད་རང་གཅིག་མཆོད་དང་། ཁྱེད་རང་གིས་འདི་ད་དུང་ཉར་བཞུགས་ཡོད་པས། སྦ་ཁུག་འདི་ངའི་སྲོག་བསྐྱབས་པ་རེད། སྐབས་དེའི་གནས་ཚུལ་ངས་ཁྱེད་རང་ལ་ཡང་ཞུས་མེད། ཁྱེད་རང་གནས་ཚུལ་ཕྱི་རྒྱལ་གྱི་ཚང་མ་ང་བཤད་བྱུང་། ངས་བསམ་བློ་ཞེ་དྲག་བཏང་བ་ཡིན། ཧྲུའུ་ཡུས། རང་དེ་གར་ཅིག་ཡོད། རང་ཡོང་པས། རང་ད་ནི་ངལ་གསོ་ཡག་པོ་རྒྱག་དགོས་རེད། ང་དཀའ་ལས་ཁག་མི་འདུག། རང་ངལ་གསོ་རྒྱག་པར་སྐྱོད་བྱས། ཡོང་ང་། ང་འགྲོ་གི་ཡིན་ད། སྐུ་ཞབས་བྱོས་ད། ཡ་ཆུ། ཀའོ་ཐེན། ཧྲུའུ་ཡུས་ད་ནི་ངལ་གསོ་ཡག་པོ་རྒྱག་དགོས་ཀྱི། བྱས་མི་འདུག། དུས་ཚོད་ཞེ་དྲག་མི་འདུག། ཧྲུའུ་ཡུས་ན་ཚ་སྡུག་རུ་སྡུག་རུ་འགྲོ་གི་རེད། ང་ཚོས་ད་ལྟ་ལམ་སང་ཐབས་ཤེས་ཡག་པོ་ཞིག་འཚོལ་དགོས་ཀྱི། ཨ་ཅག་ལགས། ཡང་ཡང་། རང་གཉིད་མ་ཉལ་བྱས་དེ་ག་རེ་བྱེད་ག་ཡོང་པ། ཨ་ཅག་ལགས། དེ་རིང་ངའི་པཱ་ལགས་འཁྲུངས་སྐར་རེད། པཱ་ལགས་འཁྲུངས་སྐར་རེད། ཨོ། བྱས་ཙང་ངས་ལག་རྟགས་ཤིག་ཕུལ་དགོས་བསམ་པས། ཁྱེད་རང་གསུངས་དང་། ག་རེ་ཕུལ་ན་དགའ་ཡོད་རེད། རང་གིས་བྱས་ན་ག་རེ་ཕུལ་རྩིས་ཡོད། སྦ་ཁུག་ཅིག་ཕུལ་དགོས་བསམ་པས། སྦ་ཁུག་ཨེ། པཱ་ལགས་སྦ་ཁུག་རེད་ཤག། པཱ་ལགས་ཀྱིས་རྟག་པར་སྦ་ཁུག་རེད་པ་དེ་གཟིགས་བཞུགས་བྱས་ཧོན་རུ་འཐོར་བཞུགས་ཀྱི། བྱས་ཙང་ངས་པཱ་ལགས་ཐུགས་སེམས་སྤྲོ་པོ་ཡོང་བའི་ཆེད་དུ་སྦ་ཁུག་ཅིག་ཕུལ་དགོས་བསམ་པས། པཱ་ལགས་ཏན་ཏན་སྦ་ཁུག་གསར་པ་ཞིག་ཡོད་ཆོག་པ་དགོངས་ཀྱི་ཡོད་རེད། བུ་རང་ལྐུགས་པ་རང་རེད། པཱ་ལགས་ལ་སྦ་ཁུག་གསར་པ་བྱུང་ན་དགོངས་ཀྱི་ཡོད་པ་རང་གིས་ག་འདྲ་ཤེས་བྱུང་། ཨ་ཅག་ལགས། ད་ག་རེད། ངས་རྟག་པར་པཱ་ལགས་སེམས་སྡུག་བྱས་བཞུགས་པ་མཐོང་གི། དེ་འདྲ་ཡིན་ན། ཨ་ཅག་གཤག་བཅོས་བྱས་ཚར་བ་དང་ངས་སྦ་ཁུག་གསར་པ་ཉོས་བྱས་རང་པཱ་ལགས་ལ་ཕུལ་དགོས་གོ། འོ་ཐུགས་རྗེ་གནང་། ཨ་ཅག་ལགས་ཀྱིས་སྦ་ཁུག་གསར་པ་ཞིག་ཕུལ་ན་ངས་པཱ་ལགས་ལ་གྲུ་གཟིངས་ཆེན་པོ་ཞིག་ཕུལ་གྱི་ཡིན། གྲུ་གཟིངས་ཆེན་པོ་ཨེ། འོ། པཱ་ལགས་ཀྱིས་རྟག་པར་ང་གྲུ་པའི་སྤུ་གུ་ཡིན། གྲུ་པའི་སྤུ་གུ་ཡིན་གསུང་གི། བྱས་ཙང་ངས་ཤོག་གུའི་གྲུ་གཟིངས་ཆེན་པོ་བཟོས་བྱས་ཕུལ་གྱི་ཡིན། འོ་རེད། བྱས་ན་ཨ་ཅག་གིས་རང་བཟོ་རོགས་བྱེད་འོང་གོ། ཡོང་ང་། གྲུ་གཟིངས་དེ་སྙིང་རྗེ་ལོས་འདུག། སྙིང་རྗེ་མོ་ཞིག་འདུག། བྱས་ན་རང་པཱ་ལགས་ལ་ཕུལ་ན། ཁོང་མཉེས་པོ་ཞེ་དྲག་གནང་གི་རེད། པཱ་ལགས་ཡང་ནས་གྲུ་གཟིངས་བཏང་གནང་ཆོག་རེད་པ། ཨ་ཙི། ཡང་ཡང་། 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 ཨ་ཅག་གིས་ཁྱེད་སྐད་ཆ་མཐོང་མི་འདུག། ཨ་ཅག་ལགས། ཨ་ཅག་ལགས། ཁྱེད་རང་ག་གནང་སོང་། ང་གཟིགས་ཀྱི་འདུག་གས། ཨ་ཅག་གིས་རང་ཡང་མཐོང་བྱུང་། ཨ་ཅག་ལགས། ཁྱེད་རང་གཟིགས་ན་ད་ག་གནང་མ་རེད་འོང་གོ། རང་ཕྱིན་བྱས་ནད་གཡོག་ཨ་ཅག་ལགས་དང་ཨ་ཁུ་ཆི་ལགས་ལམ་སང་ཕེབས་ཤོག་ཞུ་དང་། གཞན་དག་གིས་ཤེས་ཀྱི་འདུག། གསུང་གི་མི་འདུག། ལམ་སང་ཁྱེད་རང་སོང་ཞུ་ག་ཡོང་བ་ཡིན། ཧྲུའུ་ཡུས། ཧྲུའུ་ཡུས། རང་འུ་ཐུག་གས། རང་གི་གནས་ཚུལ་ངོ་མ་ང་ཤོད་དང་། འདི། ང་དང་ཁྲེན་ཧྲི་ཆང་ས་རྒྱབ་མཁན་ཡིན། ཅུས་ཀྲང་ལགས་ཆིབས་བསྒྱུར་གནང་ཨ། བྱས་ན་ངས་ཁྱེད་གཉིས་བཀྲ་ཤིས་བདེ་ལེགས་ཞུ་གི་ཡིན། རང་ཆང་ས་རྒྱབ་མཁན་རེད་པ། ཡང་བསྐྱར་ཤོག་ཆག་སྐྱེལ་དགོས་རེད་པ། ཕ་སི་ནས། ཧྲུའུ་ཡུས་ཁྱེད་རང་གཉིས་ཆང་ས་རྒྱབ་མཁན་རེད། ང་ཚོ་ཡང་ཤོག་ཆག་སྐྱེལ་དགོས་མ་རེད་པས། ད་ཁྱེད་གཉིས་ག་འདྲ་བྱས་སོང་ཨ། ངས་ག་འདྲ་བཤད་ཡོད་རེད། ད་ལྟའི་ཚོད་ལ་གཏན་འཁེལ་མ་སོང་། དོན་དག་འདི་རང་གིས་སྔ་ས་ནས་ང་སྐད་ཆ་དྲི་ག་ཡོང་དགོས་རེད། ཧྲུའུ་ཡུས་ང་གཉིས་སྐད་ཆ་བྱུང་། དངོས་གནས་བྱས་ན་དོན་དག་དེ་ལས་སླ་པོ་རེད་ཤག། ཕན་ཚུན་ཁ་བཟང་མ་བཟང་ཐུག་ཤག། ད་གཙོ་རང་གིས་ཏོག་ཙམ་རང་འགུལ་བྱེད་དགོས་ཀྱི། ངས་བྱས་ན། ལས་རྟགས་བྱས་སོང་ན། རང་སྨན་ཁང་ཕྱིན་རྗེས་ཧྲུའུ་ཡུས་ལ་གཉེན་སྒྲིག་བྱེད་དགོས་ཡོད་ལབ་ཤོག། ངས་ཧ་གོ་སོང་། ང་སེམས་གསོ་བཏང་མོ། ཧྲུའུ་ཡུས། རང་བསམ་དེ་འདྲས་ཁྱོན་བཏང་དགོས་མ་རེད། ད་ལྟ་ཐབས་ཤེས་ཁྱོན་ནས་མེད་པ་མ་རེད། ཡིན་ནའི་ལ་རང་གིས་ངེས་པར་དུ་སེམས་ནེམ་བྱས། གཟུགས་པོ་ཡག་པོ་གསོ་དགོས་རེད། དངངས་སྐྲག་ཁྱོན་ནས་བྱེད་རྒྱུ་ཡོད་མ་རེད་ད། གལ་སྲིད་སྐྲན་དེ་རྡོལ་བྱས། ཀླད་པའི་ཁྲག་རྩ་མནན་པ་ཡིན་ན། ཨེ་ནི། ཡ་ཕི། ཅ་ལག་ཡོད་པས། ཅ་ལག་ཡོད་པས། ང་། དེ་འདྲས་ཡིན། འདི་ངས་ལ། ངས་ཁྱེད་རང་སེམས་པ་སྐྲག་པ་རེད། བྱས་ཙང་། གོ་སྐབས་བྱུང་ན་བསམ་བྱས། ཁྱེད་རང་སེམས་པ་གསོ་བ་བསམ་བསྡད་ཡོད། ངའི་རེ་བ་ལ། དེ་རིང་ཁྱེད་རང་གིས་ང་ཡང་གོ་སྐབས་སྤྲད་ན་ཡོང་འདུག་གས། ཉི་མ་གནས་ཚུལ་ལ་ཁྱེད་རང་ཐུགས་མ་སྤྲོ་གནང་དགོས་ཡོད་མ་རེད། ད་རེས་ཁྱེད་རང་འཁྲུངས་སྐར་རེད། ངས་ཁྱེད་རང་ལ་ཡ་བཀྲ་ཤིས་བདེ་ལེགས་ཞུ་གི་ཡིན། ཁྱེད་རང་ད་དུང་ཕྱག་ལས་གནང་དགོས་ཡ་ཞེ་དྲག་ཡོད་རེད། དུས་ཚོད་དམ་འཛིན་གནང་བྱས་དོན་དག་ཆེན་པོ་དེ་སྒྲུབ་གནང་དགོས་རེད། ཁྱེད་རང་སྐུ་ལས་ཁག་གནང་བ་དང་ཐུགས་མ་སྤྲོ་བའི་སྐབས་ལ། ང་རང་གཉིས་ཀྱིས་ཉི་མའི་བྱ་བ་སྐྱིད་པོ་དེ་ཚོ་དགོངས་པ་མང་ཙམ་བཞེས་གནང་དང་། ང་ད་དུང་གཤག་བཅོས་བྱེད་དགོས་རེད། གཅིག་བྱས་ན། གཅིག་བྱས་ན་སྐབས་དེ་བཀའ་མོལ་ཁ་ཤས་ཞུ་དགོས་དོན་ཡོད་མ་རེད། ཧྲུའུ་ཡོད་ལགས། ངའི་སེམས་ལ། ཁྱེད་རང་མགྱོགས་སེ་གཞུང་དོན་སྒྲུབ་པར་ཐད་ན། ངས་དེ་གང་ཅིའི་ཐོག་སྣང་དག་མི་འདུག་ཁྱེད་རང་ཐུགས་ཁྲལ་གནང་མི་དགོས། བྱས་ན་ཡོང་ང་། ང་། ཨོ། ངས་ད་ལྟ་ཧྲུའུ་ཡོད་ལགས་ལྟ་ག་ཕྱིན་པ་ཡིན། ཨོ། ཧྲུའུ་ཡོད་ད་ལྟ་ག་འདྲས་འདུག་སྣང་དག་མི་འདུག་ཅི་ག་ལ། ཨོ། ཁྱེད་རང་གཤག་བཅོས་གྲུབ་སོང་ངས་ཞུས་ཆོག་ཁྱེད་རང་ག་རེ་གནང་སོང་། ད་དེ་ག་འདྲས་སེ་ཤེས་ཡོད་རེད། གལ་སྲིད་གནས་ཚུལ་ངོ་མ་དེ་མོ་རང་གིས་ཤེས་ན་ག་འདྲས་ར་བྱེད་རོགས་ཡིན། ཡའོ་ཡུས་ཕིང་ས་ཆ་ག་ནས་ཐོན་པ་དང་། མངའ་ཁོངས་ག་པར་སླེབས་ཡོད་མེད། ཁྱོད་གསལ་པོ་བཤད་ག་མ་བཤད་ག། ཁྱོད་རང་ཡག་ཉེས་ཤེས་ག་མ་ཤེས་ག། དེ་ཚོ་རང་གིས་ད་ལྟ་ངོས་ལེན་བྱས་པ་དེ་རེད། འདི་ག་ས་ཡིག་དགོས་ད། འཆི་མེད་དང་ཁྲེན་སི་གཉིས་ལག་རྩལ་དེ་གནས་ཚུལ་འོ་དེ་འདྲ་རེད་ཤག། ཁོ་གཉིས་ཀས་ཟེར་ཡག་བྱས་ན་ཡའོ་ཡི་ཕིང་གིས་དུས་ཚོད་ཐུང་ཐུང་ཅིག་ནང་ལ་ཡ། དུག་རྫས་བཟོ་སའི་རྟེན་གཞི་གསར་པ་ཞིག་བསྐྲུན་གྱི་ཡོད་པ་འདྲ། འདི་ཞེད་སྣང་སྐྱེ་དགོས་པའི་འཆར་གཞི་ཞིག་ཡིན་པ་འདྲ། འདི་མིན་པའི་དོན་དག་མང་པོ་ཅིག་ཁོ་གཉིས་ཀས་གསལ་པོ་ཤེས་ཀྱི་མི་འདུག། ཁོ་གཉིས་ཀས་ཟེར་ཡག་ལ། ཡའོ་ཡི་ཕིང་གིས་ལས་ཀ་མང་པོ་ཅིག་ཤའོ་ཧྥང་གི་ལྐོག་ལ་བྱེད་ཀྱི་ཡོད་རེད་ཟེར་གི། ངའི་བསམ་པར། ང་ཚོས་ཤའོ་ཧྥང་ལ་ཡ་འདྲི་གཅོད་ག་ཚད་བྱས་ནའི་ཕན་ཐོགས་གང་ཡང་ཨ་ཡོད། རང་དངོས་གནས་འཇོན་པོ་བྱུང་། ང་ཚོས་ཤའོ་ཧྥང་ལ་ཡ། སྐད་ཆ་ཉི་མ་གསུམ་ཙམ་དྲིས་པ་དེ་ལས་ཁོས་ཚིག་གཅིག་བཤད་ཡོད་མ་རེད། ཡའོ་ཡི་ཕིང་ངོས་ཏན་ཏན་ལྐོག་གཡོ་ཆེན་པོ་བཤམས་རྩིས་ཡོད་རེད། འདི་རྩད་གཅོད་ཐུབ་པ་ཡིན་ན། ང་ཚོར་དེ་བས་རང་འགུལ་དབང་ཆ་རག་རེད། འཆི་མེད་ཁོ་གཉིས་སྐད་ཆ་ལས། རྦད་དེ། ཡིད་ཆེས་བྱེད་རྒྱུ་ཡོད་མ་རེད། རེད། ཁྱེད་ཚོས་འཆི་མེད་དང་ལག་རྩལ་པ་ཁྲེན་ལ་ཡང་མུ་མཐུད་དྲི་ཞིབ་བྱས་རྗེས། ཁུངས་སྣེ་འདི་ལས་མང་རག་པ་བྱེད་དགོས་རེད། ཀྲོ་ལགས། ཁྱེད་ཚོས་ཐབས་ཤེས་བཏང་རྗེས་ཤའོ་ཧྥུང་ཁ་སྔོག་ཐུབ་བྱེད་དགོས་རེད། ཨ་ཅག་ཕིང་ལགས། ང་ཚོའི་གྲུ་གཟིངས་འདི་ཆ་ལག་ཚང་བའི་གསང་བའི་དུག་རྫས་བཟོ་སའི་བཟོ་གྲྭ་ཅིག་ལ་སྒྲིག་སྦྱོར་བྱས་ཡོད། ང་ཚོས་སྤྱི་པའི་རྒྱ་མཚོའི་སྒང་ལ་ཡ་སུ་གཅིག་གིས་མ་ཤེས་པ་ཡ་མཚན་ཅན་གྱི་མཛེས་མ་ཨང་དང་པོ་འདི་བཟོས་ཆོག་པ་ཡོད། ཨ་ཡ་ཆིབས་བསྒྱུར་གནང་དང་། ཨ་ཅག་ཕིང་ལགས། ཁྱེད་རང་གིས་ད་ལྟ་གཟིགས་ཞིབ་གནང་གྲུབ་པ་རེད། གྲུ་གཟིངས་འདི་འདུག་སེ་བལྟས་ན་ཡ་མཚན་པོ་གང་ཡང་ཡོད་མ་རེད། ཡིན་ནའི་དོན་དངོས་ཐོག་ང་ཚོས་འདིར་རྟ་ཤུགས་དང་མེ་ཤུགས་ཀྱི་སྒྲིག་ཆས་གང་ཡོད་ཙང་། གནས་ཚུལ་ག་རེ་ཐོན་པ་ཡིན་ནའི་བྲོས་ཆོག་ཆོག་དང་འཛིང་ཆོག་ཆོག་ཡོད་རེད། ངས་བསྐོངས་པའི་མི་འདི་ཚོ་ཆེད་ལས་མི་སྣ་ཤ་སྟག་རེད། ཁོང་ཚོ་དམག་འཐབ་ཀྱི་ནུས་པ་ཞེ་དྲག་ཡོད་རེད། དཔེ་རང་ཡག་པོ་བྱུང་ཤག། ཁྱེད་རང་ཚོའི་རོགས་པ་དེ་རྔན་པ་ཡག་པོ་སྤྲོད་ཨ། ཤའོ་ཧྥུང་ཁོང་ཚོ་ལོག་སླེབས་སོང་ན། ང་རང་ཚོ་ལས་ཀ་བྱེད་རིན་ཅི་ཙམ་ཡོད་རེད། ཤའོ་ཧྥུང་གིས་མུ་མཐུད་ལས་ཀ་དེ་བྱེད་ཨ་ཡོང་། ཤའོ་ཧྥུང་གིས་ལས་ཀ་དེ་དངོས་གནས་བྱེད་འདོད་མེད་པ་ཡིན་ནའི། ངའི་བསམ་པར་ཤའོ་ཧྥུང་ལག་རྩལ་ང་ཚོས་ཁོང་དུ་ཆུད་ཚར་བ་རེད། ཤའོ་ཧྥུང་གནས་ཚུལ་མ་ཤེས་པར་ཉི་མ་ཁ་ཤས་ཕྱིན་པ་རེད། ཨ་ཅག་ཕིང་ལགས། ངས་བྱས་ན་ཕལ་ཆེར། ཁོང་ཚོ་འཛིན་བཟུང་བྱས་པའི་གསར་འགྱུར་མེད་པའི་གཞུག་གུ། ངས་བྱས་ན། ཚེས་15འི་དགོང་དག་ཁོང་ཚོ་ཏན་ཏན་ལོག་ཡོང་གི་རེད། ཨ་ཅག་ཕིང་ལགས། མི་གླིང་ལྷོ་མའི་དུག་ཚོང་རྒྱབ་མཁན་ཚང་མ་སླེབས་ཤག། ཨོ། ད་དུང་ཧ་སན་གྱིས་ཁྱེད་རང་མཇལ་དགོས་ཡོད་ཟེར་གི། 估计没有了。 ཚོང་ཟོག་དེ་གས་སྔ་ས་ནས་ཤང་ཀང་འབྱོར་ཤག་ཟེར་གི། བྱས་ཙང་ཁྱེད་རང་གིས་བྱ་སྤྱོད་མ་སྤེལ་བ་ཡིན་ན་ང་རང་ཚོ་ཁག་པོ་ཞེ་དྲག་བྱེད་ཀྱི་རེད་ད། རེད། ཟོག་ཤང་ཀང་འབྱོར་བ་ཡིན་ནའི། ང་ཚོ་གསར་འགྱུར་ཡོང་ཁུངས་ལྟ་དུས། ཉེན་རྟོག་པས་ཟོག་དེ་གས་ལ་ཡ་དོགས་ཟོན་ནན་པོ་བྱས་བསྡད་ཡོད་རེད། ཁྱེད་རང་ཐུགས་ལ་ང་ཚོས་སྐྱེས་ཁྱེར་ནས་ཞག་པོ་ཉོ་ག་འགྲོ་དགོས་རེད་དགོངས་ཀྱི་འདུག་གས། བྱས་ན་ཁྱེད་རང་ཟོག་དེ་གས་སྤྲད་རྗེས་བུ་ལོན་འཇལ་ཡ་ཁག་པོ་ཡིན་པ་རེད་པས། སྐུ་ཞབས་ཧན་སི་ལགས། ཁྱེད་རང་ཐུགས་ཁྲལ་གནང་མི་དགོས། སང་ཉིན་ཚེས་15རེད། ང་ཡིད་ཆེས་གནང་དང་། ངས་ཆུ་ཚོད་12པར་ཉེན་རྟོག་པས་ཟོག་དེ་གའི་ཉར་ས་དགོས་ས་མེད་པའི་ཐོག་ནས། ང་ཚོས་གཏན་འཁེལ་བྱས་པའི་ས་ཆ་དེ་ཡང་དབོར་ཐུབ་པ་བྱེད་ཀྱི་རེད། དེ་འདྲའི་གནང་ཐུབ་ཨ་ཡོང་། འདི་དངོས་གནས་ལྷ་སྒྲུང་པོ་བཟོ་འདྲ་ཞིག་འདུག་ག། བྱས་ན་སྐུ་ཞབས་ཧན་སི་ལགས། ཁྱེད་རང་གིས་ལྷ་སྒྲུང་འདི་དངོས་ཡོད་ལ་ག་འདྲས་སེ་འགྱུར་སོང་ཅིག་གཟིགས་གནང་། ཨ་ཅག་ལགས། ང་ལོག་ཡོང་བ་ཡིན། ངས་བྱ་སྤྱོད་མ་སྤེལ་གོང་ལ་རང་ལོགས་ཀ་ལས་བཀོད་སྒྲིག་བྱས་པ་དེ་ཡག་པོ་གྲུབ་ཐུབ་སོང་ངས། ཁྱེད་རང་གིས་གསུངས་པ་ནང་བཞིན་ཡག་པོ་ཞེ་དྲག་བྱུང་སོང་ལགས། དེ་ཨ་ནེ་ལགས་བགྲེས་སོང་གིས་ཁྱེད་རང་ལ་ཡར་ཕུལ་ཨ་གསུང་གི། ཁོང་གིས་འདི་ལོ་མང་པོའི་ནང་ཉར་ཚགས་ཡག་པོ་བྱས་ཡོད་གསུང་གི། ཁྱེད་རང་ཅིག་གཟིགས་དང་། པར་དེའི་ནང་བུ་མོ་དེ་སུ་ཡིན་མིན་རང་གིས་ཤེས་ཀྱི་ཡོད་པས། བུ་མོ་འདི་ང་ཆུང་དུས་ཀྱི་པར་རེད། རང་ལྟོས་དང་། བུ་མོ་འདི་ཆུང་དུས་ནས་ཡེ་ཤུའི་ཆོས་ཀྱི་དགེ་སྒྲུབ་ཁང་བསྡད་པ་རེད། སྐབས་དེའི་བུ་མོ་འདི་དྭངས་གཙང་ལྷད་མེད་ག་འདྲ་ཞིག་མི་འདུག། ད་ལྟ་ང་པར་དེ་འདྲ་ཞིག་ཡོང་ཡ་ཁག་པོ་རེད། ཐ་ན་ངའི་གདོང་དབྱིབས་འདི་རྦད་དེ་འགྱུར་ཚར་བ་རེད། ངས་རང་ལ་གསང་བ་བྱས་ལྟ་རྟོག་བྱེད་གར་བཏང་བའི་ཨ་ནེ་ལགས་བགྲེས་སོང་འདི། སྐབས་དེའི་ཡེ་ཤུའི་ལྷ་ཁང་གི་ཨ་ནེ་ལགས་རེད། ཁོང་དགུང་ལོ་ཆུང་དུས་ང་ཡང་ལྟ་རྟོག་ཞེ་དྲག་གནང་གི་ཡོད། དམག་འཁྲུག་སྐབས་ལ་ང་ཡག་པོ་ཞེ་དྲག་གནང་བྱུང་། ཁོང་གིས་ག་དུས་ཡིན་ནའི་ང་ལྷད་མེད་དྭངས་གཙང་གི་སངས་རྒྱས་ཀྱི་ཕོ་ཉ་ཆུང་ཆུང་ཅིག་ལ་ངོས་འཛིན་གནང་གི་ཡོད། ཁོང་གིས་གསུང་ཡག་ལ། ང་ཆེན་པོ་ཆགས་པའི་རྗེས་ལ་ཏན་ཏན་འཇོན་ཐང་ཆེན་པོ་ཡོད་པ་ཅིག་ཆགས་ཀྱི་རེད་གསུངས་མྱོང་ཡོད། ངས་ཡེ་ཤུའི་དགེ་སྒྲུབ་ཁང་བཏང་པའི་གཞས་དེ་ཁོང་གིས་ད་ལྟ་བར་དུ་ཉར་བཞུགས་པ་རེད། རང་གཞས་དེ་ཉན་འདོད་འདུག་གས། ཨ་ཅག་ལགས། ང་། ཏོག་ཙམ་སོང་ནས། ང་ཚོའི་བྱ་སྤྱོད་སྤེལ་ཡག་དེ་ངས་ཁྱབ་བསྒྲགས་བྱེད་ཀྱི་ཡིན། བྱས་ཙང་། འདི་མཐའ་མའི་འགན་འཛུགས་ཡིན་པ་དེ་ངས་གསལ་པོ་ཤེས་ཀྱི། གཅིག་བྱས་ན་ང་ཤི་རྗེས་ལངས་རྒྱུ་མེད་པ་ཆགས་མདོག་ཁ། ཡིན་ནའི་ད་ང་ཐབས་ཤེས་མི་འདུག། ང་ཚོ་ཐུག་པའི་དགྲ་བོ་འདི་སྟོབས་ཆེ་ཐག་ཆོད་ཙང་། ང་གོམ་པ་རེ་རེ་བྱས་མཐའ་ལ་བཀར་ཚར་དུས་ཕྱིར་བཤིག་རྒྱབ་སའི་ལམ་ཁ་མི་འདུག། ད་ལྟ་མི་གཞན་དག་མིག་ནང་མཐོང་བའི་ཨ་ཅག་ཕིང་ལགས་འདི་གདོང་པགས་གོན་པ་དང་ཁྱད་ཁྱོན་ནས་ཡོད་མ་རེད། ངའི་གདོང་དངོས་འབྲེལ་མཐོང་མྱོང་ཡོད་པ་དེ་རང་མ་གཏོགས་ཡོད་མ་རེད། ཨ་ཅག་ཕིང་ལགས། ངས་གང་བྱུང་མི་བྱུང་། ངས་གང་བྱུང་མི་ཁྱོན་ཤེས་མ་རེད། རང་གིས་ངས་སྐབས་དེར་བཏང་པའི་གཞས་དེ་ཉན་རྗེས་ང་མཉམ་དུ་ཨ་རག་འདི་འཐུང་དང་། ཨ་ཅག་ལགས། ངས་ཤེས་མ་རེད། ངས་ཁྱོན་ནས་ཤེས་མི་ཡོང་། རང་ནང་གི་དོན་དག་ཚང་མ་ངས་མི་བཏང་རྗེས་བཀོད་སྒྲིག་བྱས་ཡོད། ད་དེའི་ཐོག་ལ་ཡ་ཡག་པོ་ཞིག་འདི་བྱས། སྐུ་ཁམས་བཟང་། སྐུ་ཁམས་བཟང་། བཞུགས་དང་བཞུགས་དང་། ད་ལྟ་རང་ང་ཡ་ཡའོ་ཡུས་ཕིང་གིས་འཇིགས་སྐུལ་ཡི་གེ་ཞིག་འབྱོར་བྱུང་། ཆུ་ཚོད་12ནང་ཚུད་དུ་ཤང་ཀང་ལ་ཡ་ལྟ་ཞིབ་དོ་དམ་འོག་ཚུད་པའི་ཤུགས་དྲག་ཆེ་བའི་དུག་རྫས་དེ་གས་ཟང་ཟིང་གིས་དཀྱིལ་ཤར་ས་ཁུལ་ལ་ཡ་སྐྱེལ་ཡག་ཡོད་ཟེར་གི། གལ་སྲིད་འདི་འདྲས་མ་བྱས་ན་མོས་འཛམ་གླིང་གི་བྱིས་པའི་བཟའ་བཅའ་དང་འཐུང་བྱའི་ནང་ལོགས་ལ་ཡ་ཡ་མཚན་ཅན་གྱི་འཛིན་མ་ཨང་དང་པོ་ཟེར་བའི་ཤུགས་དྲག་ཆེ་བའི་དུག་རྫས་འདི་ཁོག་བླུག་རྒྱུ་དང་། ལྷག་པར་དུ་མོས་འཛམ་གླིང་ཡོངས་ལ་ཡ་འཇིགས་སྣང་དང་དངངས་སྐྲག་ཆེན་པོ་ཞིག་བཟོ་གི་ཡིན་ཟེར་གི། འདི་ཕལ་ཆེར་ཞེད་སྣང་བསྐུལ་བ་ཡིན་གྱི་རེད། ཏན་ཏན་ཡོད་མ་རེད། ཨ་ཅེ་མོ་རྙོག་མ་དང་ཁྱད་ཡོད་མ་རེད། འདི་དངོས་འབྲེལ་ཡིན་ན་རྫུན་མ་ཡིན་ན་ཤེས་མ་བྱུང་། རེད་དེ་ང་རང་ཚོས་ལམ་སང་བྱ་སྤྱོད་ཅིག་སྤེལ་བྱས། འཛམ་གླིང་ས་གནས་ཁག་གི་ཉེན་རྟོག་རྩ་འཛུགས་ལ་ཡ་བརྡ་ཐོ་ཞིག་བཏང་བྱས། ཡའོ་ཡི་ཕིང་མོ་ལམ་སང་འཛིན་བཟུང་བྱེད་རོགས་ཞེས་ལབ་རྒྱུ་རེད། འགྲོ། ཡར་ཚུད། ཅུས་ཀྲང་ལགས། སྦུག་ནས་མི་མི་འདུག། མུ་མཐུད་བྱས་ཚུད། ལགས། ཡའོ་ཡི་ཕིང་བསྡད་ས་ང་ཚོ་སྔོག་བཤེར་བྱས་པ་ཡིན། ཡིན་ནའི་ཁང་པ་ཚང་མ་སྟོང་པ་རེད་ཤག། ཞུས་ཞུ་རྒྱུ། ལགས། ང་ཚོ་ཡ་ཡའོ་ཡི་ཕིང་གི་འཇིགས་སྐུལ་ཡི་གེ་ཐེངས་གཉིས་པ་དེ་འབྱོར་བྱུང་། འདུག་ལྟ་དུས་མོའི་སྐད་ཆ་དེ་ཚོ་འུར་སྒྲོག་བྱས་པ་རེད་མི་འདུག། ཚང་མས་གཟབ་གཟབ་གནང་དགོས་ཀྱི། མོ་འཛིན་བཟུང་བྱེད་རྒྱུའི་ཐད་ལ་ཡ་ཚང་མས་དམ་འཛིན་གནང་དགོས་པ་ཕུད། ད་དུང་མོས་འཛམ་གླིང་གི་བྱིས་པའི་བཟའ་བཅའ་དང་འཐུང་བྱ་ག་ཚད་ནང་ལ་ཡ་ཤུགས་དྲག་ཆེ་བའི་དུག་རྫས་ཀྱི་ཁོག་དེ་ག་ཚད་བླུགས་ཡོད་མེད་རྩད་ཞིབ་གནང་དགོས་ཀྱི། ད་ཆ་འཛམ་གླིང་སྒང་བྱིས་པའི་ཟས་རིགས་སྟོང་ཕྲག་ཁ་ཤས་ཡོད་རེད། མོས་ག་གི་ནང་སྤྲད་ཀྱི་ཡོད་མེད་ང་ཚོས་ཤེས་ཚོད་ཐིག་མ་རེད། ད་ལྟ་བྱིས་པའི་ཟས་རིགས་ཚོང་མཚམས་བཞག་རྒྱུའི་བརྡ་ཐོ་གཏོང་རྒྱུ་མ་གཏོགས་གཞན་དག་ཁ་སྐད་ཅིག་ཡོད་མ་རེད། གལ་སྲིད་དེ་འདྲ་བྱས་པ་ན་རྒྱལ་སྤྱིའི་ཐོག་ལ་རྙོག་དྲ་ཆེན་པོ་ཡོང་གི་རེད། ཅུས་ཀྲང་ཀའོ་ལགས། ང་ཚོ་དེ་གའི་འབྱོར་ཐོ་བཀོད་ག་ཡོང་བ་ཡིན། ཨ་ལས། ཐིང་ཀྲང་གཞོན་པ་ཀྲུང་ལགས་ཀྱིས་རྒྱལ་སྤྱིའི་ཉེན་རྟོག་རྩ་འཛུགས་ལ་ཡང་གཞོགས་འདེགས་བྱས་རྗེས། ད་རེས་ཀྱི་འགག་རྩ་གྲོལ་ས་གཙོ་བོ་དེ་ནན་པེ་གྲོང་ཁྱེར་རེད་གསུང་གི། བྱས་ཙང་ང་ཚོ་གཞོགས་འདེགས་བྱེད་ག་བཏང་ཆོག་ཁོང་བཞུགས་སྒར་ཕེབས་ཡོད། ཅུས་ཀྲང་ལགས། ཁྱེད་རང་གིས་གསུངས་དང་། ཡག་པོ་བྱུང་། ད་དུས་ཚོད་ཞེ་དྲག་མི་འདུག་བྱ་སྤྱོད་ག་འདྲས་སྤེལ་ན་དགའ་གི་རེད། ག་རེ་བྱས་ནས། མིའི་གཤིས་ཀའི་ཁྱད་ཆོས་དེ་ཡང་གཙོ་བོ་རེད། ཡའོ་ཡི་ཕིང་། འཁོན་ལན་སློག་ཡག་སེམས་ཤུགས་ཞེ་དྲག་ཡོད་རེད། ཨའོ་མོན་གྱི་ཁྲག་དོན་གྱོད་གཞི་དེ་ནས་མོའི་སེམས་པ་ར་སྤྲོད་ཐུབ་པ་རེད། རང་ལམ་སང་ཤང་ཀང་ཕྱོགས་དང་འབྲེལ་བ་བྱས་རྗེས། ཡོན་ཏུང་ཚོགས་པའི་གཤམ་འོག་གི་ཁེ་ལས་ཀྱི་ཐོན་རྫས་ནང་ལ་ཡ། བྱིས་པའི་འཐུང་ཆུ་འདུག་མི་འདུག་ལྟོས་དང་། ལགས་སོ། སྐུ་ཞབས་སི་ཏུ་མཆོག་ལ་ཞུ་རྒྱུ། སྐམ་ས་ཆེན་པོའི་ཉེན་རྟོག་ཕྱོགས་ཀྱིས་དབྱེ་ཞིབ་བྱས་པ་ལྟ་དུས། ཡའོ་ཡི་ཕིང་གིས་འཁོན་ལན་སློག་ཡག་སེམས་ཤུགས་ཤུགས་ཆེན་པོ་ཞེ་དྲག་སོང་ཙང་། ཕལ་ཆེར་ཁྱེད་རང་ཚོ་ཀུང་སིར་གནོད་ཆེན་པོ་ཞིག་སྐྱེལ་རྩིས་ཡོད་པ་འདྲ། ང་ཚོའི་གཤམ་འོག་ཀུང་སི་གཅིག་གིས་བྱིས་པའི་འོ་དང་བྲིན་ཚོང་བྱེད་པའི་ཁང་རེད། དེ་བྲིན་པོ་ཞེ་དྲག་འདུག་བྱས་ཙང་མོས་ག་འདྲ་རེ་བྱས་ཡོད་ན་བསམ་པའི་སེམས་ཁྲལ་ཆེན་པོ་འདུག་ཁྱེད་རང་གིས་ཐོན་རྫས་འདིའི་དཔྱད་གཞི་ཡོངས་རྫོགས་དང་། ཐོན་རྫས་འདི་དང་འབྲེལ་བ་ཡོད་པའི་མིའི་མིང་ཐོ་ཞིག་ང་སྤྲད་རོགས་གནང་། ངས་ལམ་སང་ཕུལ་རོགས་ཞུས་ཆོག་ཡོན་ཏུང་ཀུང་སིའི་དཔྱད་གཞི་སླེབས་སོང་། ལམ་སང་ཉེན་རྟོག་པ་ཡོངས་རྫོགས་བཏང་དང་། མི་ཡོད་ཚད་སྐུལ་སློང་བྱས་ནས་ད་ལྟའི་འཆར་གཞི་ལྟར་བྱེད་ཤོག་ད། སི་ཏུ་ཡོན་ཏུང་གི་ཐོན་རྫས་འདི་ད་ལྟ་ཁྲོམ་རར་བཏོན་དུས་ཚོད་རིང་པོ་རང་ཕྱིན་མི་འདུག་རིམ་འདས་ཁྲོམ་ར་ཁ་ཤས་ཅིག་གིས་ད་ལྟ་ཁྲོམ་བསྟུན་འགྲོ་རེད་ཤག་བྱས་ཙང་ཐོན་རྫས་ཐུམ་སྒྲིལ་བྱས་པ་ནས་བཙོངས་པའི་བར་ལ་ཡང་ལྟ་ཞིབ་ནན་པོ་བྱས་ནས་འབྲས་བུ་ཐོན་པ་བྱེད་ཤོག་ཨ། བཀའ་བཞིན་ཞུ། ཉེན་རྟོག་དཔོན་ལ་སྙན་སེང་ཞུ་རྒྱུ། ང་ཚོ་ཁུངས་སྣེ་གང་ཡང་རག་མ་བྱུང་། ཡིན་ནའི་ང་ཚོས་དོགས་པ་ཡོད་པའི་མི་གཉིས་མཐོང་བྱུང་། ཁྱེད་ཚོས་ལམ་སང་ཟིན་བྱས་བཀག་ཉར་བྱེད། ལགས་སོ། ཉེན་རྟོག་དཔོན་ལགས། ད་ལྟ་འདྲི་གཅོད་བྱེད་དུས། ཁོ་ཚོས་འཆར་གཞི་ཞིག་སྒྲུབ་ག་བཏང་བྱུང་ཟེར་གི། མ་ཟད་མི་དེ་གཉིས་ཀས་ཟེར་ཡ་ལ། ཁོ་རང་གཉིས་སི་ཏུའི་ཁྱིམ་རྒྱུད་ཀྱི་འགན་འཁྱེར་བ་ཡིན་མ་གཏོགས། གཞན་དག་གིས་ཇུས་གཏོགས་བྱེད་ཀྱི་མེད་ཟེར་གི། ཡའོ་ཡི་ཕིང་ག་པར་ཡོད་མེད་ཁྱོན་ནས་ཤེས་ཀྱི་མེད་ཟེར་གི། བྱས་ན་ཁོ་ཚོས་འཆར་གཞི་དེ་ག་འདྲས་སྒྲུབ་དགོས་ཡིན་ན། ཨོ། ཕལ་ཆེར་དོ་དགོང་དུས་ཚོད་དེ་ཡའོ་ཡི་ཕིང་གིས་ནག་ཚོགས་ཚོགས་པ་དེ་ཚོ་ཡ་བརྡ་བཏང་གི་ཡོད་པ་འདྲ། ཐོན་རྫས་ཁག་ལ་ཡ་དབྱེ་ཞིབ་དང་བརྟག་དཔྱད་ད་ལྟ་བྱེད་རྒྱུ་རེད། ཡའོ་ཡི་ཕིང་གིས་གཅིག་གིས་གཅིག་སྐུལ་སྟངས་དེ་བལྟས་ན། མོ་ཁབ་ས་དེ་བཙན་པོ་ཞེ་པོ་ཅིག་ཡོད་པའི་རྟགས་རེད། ང་ཚོས་དུས་ཚོད་ཐུང་ཐུང་ནང་མོ་ཟིན་ཡ་ཕལ་ཆེར་ཁག་པོ་རེད། གལ་སྲིད་མོ་འཇུ་མ་ཐུབ་པ་ཡིན་ན། མོས་དུས་ཚོད་ཏག་ཏག་བཀག་དགོས་ཕྱིར། དེ་དུས་གནོད་འཚེ་ཆེན་པོ་ཞེ་དྲག་ཡོང་གི་རེད། རྒྱལ་ཁབ་ཁག་གི་ཉེན་རྟོག་ཕྱོགས་ལ་ཡ། གལ་སྲིད་ཆུ་ཚོད་1གི་ནང་ཚུད་ལ་ཡ་ཡའོ་ཡི་ཕིང་ག་པར་ཡོད་མེད་རྩད་གཅོད་མ་ཐུབ་ན། མོས་བཏོན་པའི་ཆ་རྐྱེན་འདི་གས་ང་ཚོས་ཁས་ལེན་གྱི་ཡིན། ལམ་སང་བརྡ་ཐོ་གཏོང་ཤོག་ཁྱེད་ཀྱིས་དྲང་པོ་བཤད་ཀྱི་རེད་པས། འདི་ངས་དངོས་གནས་ཤེས་ཀྱི་མེད། གནས་ཚུལ་འདི་ཕྱི་མི་གིས་ཤེས་ཀྱི་རེད། ཤའོ་ཧྥང་གིས་དེ་འདྲས་ཟེར་གི། གལ་སྲིད་མཐའ་མ་དེ་ཕྱིར་འཐེན་བྱེད་མ་ཐུབ་པ་ཡིན་ན། ཨ་ཅག་ཕིང་ལགས་ཀྱིས་ང་ཚོ་ཡང་ཐབས་ཤེས་གཞན་དག་ཞིག་སྟོན་གནང་གི་རེད་ཟེར་གི། ཐབས་ཤེས་ག་རེ། འདི་ཤའོ་ཧྥང་གིས་ཤེས་ཀྱི་རེད། ང་ཚོས་དངོས་གནས་ཤེས་ཀྱི་མེད་ལ། ཤོད་ཤིག་ཁྱེད་རང་ཚོ་ཐུགས་ཁྲལ་བྱེད་ཀྱི་ཐབས་ཤེས་གཞན་དག་ག་རེ། ཁྱེད་རང་བཤད་ག་མ་བཤད་ག། ཁྱོད་བཤད་ག་མ་བཤད་ག། ངས་ཁྱོད་རང་མཐའ་མའི་དུས་ཚོད་ཅིག་སྤྲད་གོ། 英雄，英雄，儿女总前行。历经了风霜雪雨，这份爱依旧在心中。是与生俱来的忠诚。英雄。